ଭାଇ, ସେ ଟ୍ରାକ୍ଟର ବାଲାକୁ ଆଜି ନେଇଦେବି ଆଣିକି ଶଳା। 4 ଦିନ ହେଲାନି, 5 ଦିନ ହେଲାନି, ଗୋଟେ ତସି ନାଇଁ ପଡ଼ିଆ ବୋଲଛି ଶଳା, ଆଡ଼ି କତିରି କରି। ମୋର ଏକଦମ ତସି ନାଇଁ ବେ, 2 ଦିନ ହେଲାନି। ଆଜି ସେଇ ଟ୍ରାକ୍ଟର ବାଲା ଆଜି ନେଇ ଯା, ଶଳା ଘରେ ଥାଉ କି ନାଇଁ ଥାଉ, ଯେଠି ବି ଥାଉ, ଆଜି ନେଇକି ଯିବା। ବାବୁ। ହେ! ଆଜି ଶଳା ଗାଡ଼ି ବାଲା ଘରେ ନାହିଁ ନି କିସ? ଲାଟ୍ରିନ୍ ଯାଇଛେ ଆଗେ। ଆସୁ, ଆମେ ଏଠି ବସିଥିବା ଆଜି। ଯିବା ନାଇଁ। ଗାଡ଼ି ବାଲା ବୋଲିକରି କିଛି ଗୋଟେ ଇଜ୍ଜତ ନାଇଁ, ହକି ମୁତିକି ବି ଦେମେନି। କିଛି ଯିବି ନାଇଁ ଶଳା, ବସିଥାନ୍ତୁ, ମୁଇଁ ବାଡ଼ି ପାଖେ ଯାଇ ନୁକିଥାଇ। ଆଉ ହବ ନାଇଁ, ଏଇ ଗାଡ଼ି ବେପାର କରି ହବ ନାଇଁ। ଲୋକମାନେ ଶାନ୍ତିରେ ହକି ମୁତିକି ଦେଇକି ନାଇଁ, ଶୁଇକି ବି ଦେଇକି ନାଇଁ। ଏ ବାଣ୍ଠୁ ନା, ଏଇ ସାଇ ବାଲା ବି ଇଆଡ଼େ ଆସିଗନେ ଏଇନି। ଗାଡ଼ି ବାଲା ଗୁଟେ କହିଲି ଯେ 100 ଟଙ୍କା ବି ନେଇଯାଇଛି ହାଣ୍ଡିଆ ପିଇକି, ଆଡଭାନ୍ସ ବି ନେଇଯାଇଛି, ହେନେ ବି ଶଳା ଆଣିକି ନାଇଁ କାଦ କରିକି। ଯାଏଁ ତ ତାର ଘରକୁ। ଇଆଡ଼େ ନୁଚ, ଇଆଡ଼େ ଇ ସାଇ ବାଲା ବି ଆସିଗନେ ଏଇନି। ଆଜି ଟ୍ରାକ୍ଟର ବାଲାକୁ ନେଇକରି ଯିବି ମାନେ ଯିବି। ଶଳା 10 ଦିନ ହେଲାଣି କହିଲିନି, ଆସିକରି ମୋର ତସି ଦେ। ଶଳା ପଡ଼ିଆ ହେଇଗଲାନି ମୋର ଜମିଟା। ଇଆଡ଼େ ଯିବି, ଇଆଡ଼େ ନୁଚିବି, ଯାଉଛେ ଲାଟ୍ରିନ୍ ଭିତରେ ପଶିଯିବି। ଯେତେ ଲୋକ ଆସିବା କଥା ଆସିଥାନ୍ତୁ, ଆଜି କାହିଁ ଯିବି ନାଇଁ। ଆଜି ପୁରା ଜମା ମୁଡ୍ ବି ନାଇଁ ହଳ କରିକି। ଆସନ୍ତୁ ଲୋକ, ବସିଥାନ୍ତୁ, ମୁଁ ଏଇଠି ଥିବି ଲାଟ୍ରିନ୍‌ର, ଶୋଇ ପଡ଼ି ବସେ ଯିବି। ଘର ଆଡ଼େ ଗନେ କାମ ନାଇଁ। ଲାଟ୍ରିନ୍ ଆସିଥିମେ, ମୁଇଁ ଲାଟ୍ରିନ୍‌ରୁ ଟେକି ନେବି ଶଳା ଗାଡ଼ି ବାଲାକୁ। ଏତେ ସମୟ ହେଲାଣି ଲାଟ୍ରିନ୍ ଆସି ନାଇଁ କିସ, ଘର ଆଡ଼େ ନି ଯାଏଁ। ପଳଲା ବୋଧେ ଲୋକଟା, ଶାନ୍ତି। ପଳାଇ ଘରକୁ ଏଇନା। କେଆଡ଼େ ହଜି ଯାଉଛ? ଚାଲ, ଆଜି ଆମର ବିଲୁଆ ତସ୍ ଦବ, ଆସ, ଆସ। ହଁ, ମୁଇଁ ଖାଇ ସାରି। ମୁଇଁ ଦେବି, ଆସ ଖାଇକି। ବେଇ, ମୁଇଁ ଆଗରେ ଆସିଛେଁ, ରହ। ନାଇଁ, ମୋ ଠାଣି ଯିଏ ଆଗେ। ମୋ ଠାଣି ଯିଏ ଆଗେ। ନାଇଁ, ମୋ ଠାଣି ଯିଏ। ମୋ ଠାଣି। ଅଧେ ତୋର, ଅଧେ ମୋର, ଅଧେ ତୋର, ଅଧେ ମୋର।